ຕື່ນແລ້ວພໍ່ໃຫຍ່ ພີ່ນ້ອງເອີຍ ລະເບິ່ງ ຫໍ່ຂະໜົມເພິ່ນ ນີ້ລະທີ່ໝໍໃຫ້ມາໃໝ່ ຫໍ່ຂະໜົມສອງຖົງ ແຕ່ກ່ອນມີຖົງດຽວ ບັດນີ້ສອງຖົງແລ້ວບັດນີ້. ຈັກຊິວ່າຈັ່ງໃດນະພີ່ນ້ອງ ເວົ້າແລ້ວກໍຖອນໃຈຫາຍໃຈ ກະເມື່ອຄືນຕົກໃຈເໝິດ ບ້ານຂ້າງໆ ເພິ່ນມີລົດອັນພະຍາບານ ລົດແອມບູແລນເພິ່ນມາຈອດ. ຂ້ອຍເລີກງານມາ 3 ທຸ່ມ ຂ້ອຍຕົກໃຈເໝິດ ວ່າເຫັນລົດ ເຫັນລົດໂຮງບານມາຈອດອັນໜ້າບ້ານ ກັບບ້ານມັນຕິດກັນເນາະ ກໍຕົກໃຈເໝິດເລີຍ ໂອ້ຍ ໃຈຫາຍໃຈຂວ້ຳເໝິດເລີຍ. ຂານີ້ອ່ອນເໝິດເລີຍ ຂ້ອຍນີ້ຂາອ່ອນຫຍອບໆ ພໍ່ໃຫຍ່ຢູ່ບ້ານເນາະ. ພໍມາຮອດບ້ານ ໂອ້ ໄຄແນ່ ຜົວນັ່ງຢູ່ບ້ານ ຜົວຖາມວ່າ ທີ່ລັກມາແລ້ວບໍ່ ອັນນັ້ນ ນັ້ນແຫຼະ ເປັນລົດອັນພະຍາບານມາຮັບຄົນຂ້າງໆບ້ານ ຈັກເພິ່ນເປັນຫຍັງລະເນາະພີ່ນ້ອງ ບໍ່ມີຜູ້ໃດຮູ້ນຳເພິ່ນເນາະ ເພາະວ່າເຂົາບໍ່ໄດ້ສົນໃຈກັນຢູ່ແລ້ວວ່າຜູ້ໃດເປັນຫຍັງ. ຈອດຕັ້ງດົນ ດົນ ຂ້ອຍເປີດຜ້າມ່ານອອກໄປກໍຍັງເປັນຊົ່ວໂມງໜຶ່ງນະພີ່ນ້ອງ ຈັກເພິ່ນເປັນຫຍັງເນາະ ກໍບໍ່ຮູ້ ເຖິງຕອນນີ້ກໍຍັງບໍ່ຮູ້.